from Ngwe Saung Beach, and Ngwe Saung Beach is here at the BMW R 90. We want it, come on, so yeah, so I'm going to play out in such a way. ဒီ BMW R90ကိုကျွန်တော်ဒီသဲပေါ်မှာဟောတာလုံးဝစင်ကုန်မှုတွေဖြစ်စီပါတယ်ဘာလို့ဆိုတော့ရှေ့ဘင်းကလည်းကျွန်တော်နောက်ဘင်းကလည်းချော်ပါတော့ဆိုတော့အရင်မြန်တယ်တော်တော်များပါတယ်နှင်းလို့လည်းမရဘူးเนาะဘင်းကနင်းနေတော့ဆိုတော့အဲ့လိုရင်ခုံစရာကောင်းတဲ့ challenge စိန်ခုံမှုတွေလုပ်လို့ရပါတယ်ပြီးတော့ဂိမ်းတွေလည်းပါပါတယ်အဲ့မှာဒေါတာ2တို့မိုဘိုင်းလေဂျန်ဒ်တို့ပေါ့เนาะဆိုတော့အဲ့ဒီ online game တွေမှန်သမျှကိုလည်း challenge သွားလုပ်လို့ရပါတယ်ဆိုတော့အောက်မှာပြတာတဲ့ promo code လေးကိုသုံးပြီးတော့1x bet application မှာသွားပြီးတော့စိန်ခုံမှုတွေလုပ်လို့ရပါတယ်ကြည့်အခုတော့ကျွန်တော်ဒီစိန်ခုံကြီးတွေဒီသဲပေါ်မောင်းလာပြီးတော့စိန်ခုံကြီးမောင်းလာတာပေါ့เนาะနင်းတော့သွားပြီးလို့လက
ကဲခုတော့ဒီ R90 ပြွာအကြောင်းပြောမှာဖြစ်ပါတယ်ဆိုတော့သူက၄မျိုးပေါ့နော်ခုကဒါကတော့ပြွာအပြည့်ရိုး R90 ဆိုတာရှိရအဲ့ဒါသူတို့နှစ်ခုကဘာကွာလဲဆိုတော့ရှော့ပါကြီးကလုံးဝကွာတယ်ပေါ့နော်အပြည့်နောက်တစ်ခုက Scrambler and then ပို့မြင့်သွားတယ်ပြီးတော့နောက်တစ်ခုက R Benji S ဆိုရှိရယ်ဆိုတော့သူတို့အင်ဂျင်ကတော့ 1200 ဘောက်စားပေါ့နော် အဲ့မှာညာဘက်ကတလုံးကနေနောက်ရောက်တယ်ဘက်ကတလုံးလုံးနည်းနည်းလေးရှေ့ရောက်တယ်ပေါ့နော်အဲဆိုတော့အဲ့ဒါတလုံးစီဒါတစ်ဖက်ကနှလုံးစီကတော့ကျွန်တော်ရဲ့ကားပဲဖြစ်ပါတယ်ကဲဒါကတော့အဲ့ဒီပြွာမှာတော့ဒီလိုတိုင်ခေါ်လေးတလုံးနေပေါ့နော်ဆိုတော့ဟိုအန်ယူ အဲ့ဒါဟိုဘက်မှာမရှိဘူးပေါ့နော်ဆိုတော့အဲ့ဒါပါပဲအဲ့ဒါတော့ဒီခု ဆိုတော့အဲ့ဒါဟိုဘက်မှာတော့မရှိဘူးဒီတော့တစ်ဖက်တယ်ပဲပြီးတော့အဲ့မှာအခုအမြင်တွေရတဲ့အပေါက်ကအဲ့ဒါလုံးဝအိုးပန်းကြီးပေါ့နော်ဟိုဘက်လက်ထွင်ရတာအကုန်မြင်တွေရတာပေါ့နော်ဆိုတော့အဲ့ဒါလေးကတော့တော်တော်မိုက်ပါတယ်ကျွန်တော်အဲ့ဒီ single sided swing arm တွေကိုကြိုက်တယ်ပေါ့နော်အဲ့ဒါဟိုဘက်ကကြီးလို့ရှိရင်တော့အဲ့ဒါဘင်းကတကယ်ဟိုကားတွေလိုပဲပေါ့နော်ဘာမှသွားချုပ်ထားတာမရှိဘူးလဲကားဘင်းတွေလိုပဲတိုင်းတက်လိုက်အောင်မြင် ซ่าถั่วกระเดียก็ฉောင်เลยว่ะฉောင်ပြီးတော့ဖက်ပြုတ်သွားလှုပ်စီးလှုပ်စီးဖြစ်နေတယ်အဲ့ဒါလေးနတ်တာပေါ့နော်ကိုနေရတော့ရောက်လာပါပြီကားဖွဲရတော့မရောက်သေးပါဘူးအဲသူ့မောင်းလာမြန်တော့မြန်ပါတယ်ရောက်တော့မထူးနတ်ကကျွန်တော်ကြည့်ရလေးလုံးရှိရပေါ့နော်ဒီဟာကိုထိန်းထားတဲ့နတ်လေးလုံးရှိရလေးလုံးလုံးမရှိတော့ဘူးကွာအဲ့လိုဖြစ်သွားတယ်တန်းလုံးမောင်းလာတာဘာမှတော့မပြေဘူးပေါ့နော်လှုပ်စီ
Challenge.
ตัวเราสติกเว้ยเฉยหมดเนาะสรุปตรงนั้นได้มั้ยดีเฉยสุดดูมาไม่ใช่เราเตี่ยวเลยเว้ยดูมาไม่ใช่อีอะอะอีอะตลอดอีเลยมันน่ะตัวเราน่ะใส่เกียร์ซี่อ่ะเมียนๆๆๆเมาลงไม่เอาอีลูกสรุปส่วนวีซองอ่ะวีซองอ่ะซองอย่างดีอ่ะอีอีนี่เลยเยเยยังว่าหลูเว้ยเนเน่รออีเลยมันน่ะสรุปเกี่ยวมาไม่ใช่เปล่าเลยอ่ะโหเตเรียอยู่กันน่ะยောက်แล้วอี โหเตเรียกูกันเนี่ยมาเลยดูมันไม่ใช่เปล่าวะสรุปอะไรหรือเปล่าเนาะทุกตัวเนี่ยดูนี่ดิบ่เมียเดียวเท่ป่ะแกอ่อสังเกตจองเสร็จเปล่าเนาะสังเกตอ่ะอืมถ้าไอ้จนว่าไอ้สเปนเดอร์ก็ไอ้ไอ้เนี่ยมันอ่ะ GS เลยมองอยู่แล้วตัวอินเนี่ยแหละดูๆเลยสอ GS GS ฟีลลิ่งอ่ะเราซัสเพนชั่นอีกอ่ะปูยันติดตาว่ะดีกว่าเนาะมาคืออะไรทีอะไรทีอะไรทีบ่เนาะอะไรทีไหนๆปิ้วอ่ะไอ้ไอ้ไหนทีอ่ะตัวโหชอบอ่ะเปลี่ยวเหมือนสรุปแล้วมันติดตาว่ะแต่เนเน่แจ้งเนี่ยมองคู่ด้วยนะเนี่ยโชว์นี่ไอ้แจ้งสรุปแล้วสรุปเนาะอ๋อน่ะส่องเลยว่ะเนาะแล้วก็ตองๆๆๆๆสอนไอ้ฟีลเนี่ยไอ้ฟีลเนี่ยเราติดอยู่ดูยังไงแจ้งๆมองมาบ่
boom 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 แกรอเตียงกุยซ้อมอ่ะสั่งๆมาซ้าอยู่อ่ะวะนี่แหละซะนี่แหละซ้าอยู่เปลี่ยนมาဖြစ်ไปแกรอตောင်တက်တောင်ဆင်းလမ်းနေပေါ့เนาะဆိုတော့အဲ့ဒါအသိရင်ခုမခုမအောင်ခုရင်ခုနားတော့ကားကြော်ရင်တော့ရင်ခုမှုကောင်းပါတယ်တကယ်ကိုရင်ခုစရာ นะสนเนี่ยกုံมาเลยกันนะใช่มั้ยแกอ่ะส่วนดีR9T ปิวอ่ะมองอ่ะฟีลลิ่งเนี่ยเนี่ยเสร็จเปียวไปมั้ยตัวเอนจินก็တော့ตัวเมียงกองนี่อ่ะ ไม่ดาร์ไม่ตะกี้กี่ยาแล้วเฉยๆไม่รู้ตัวก็ก้าวแล้วก้าวนั้นแต่แม้ก้าวถ่องแล้วได้ทีก็ไม่ผิดวะเนาะตัวฮอสบาร์ก็ลงว่าตะเกะโหบลูเบียมเลยอายป่ะตอกๆซันแลนด์ผ่องแลนด์ผ่องส่วนเนาะตึกตะทองซีซีสปอร์ตไบค์ซีแล้วก้าวส่วนเนาะตึกตัวอายยะเย็นมายะมาบ่เนาะだใบแม้ไอ้โหลงว่าบลูเบียมเลยตะเกะตู้มาปาวอะไรหมายชื่อเมียงก้าวนี่เตียตะเสยแล้วสรุปแล้วบลูเบียมเลยหมายอยู่สรุปไอ้ตะเกะเปอร์ฟอร์แมนซ์ก็
But they need him. But now, Jan, and here. Don't I know that? Oh. ကျွန်တော်ကပသိမ်းရတာအခုပသိမ်းပြန်ရတယ်။ဟုတ်ဟုတ်။ဒီဗီဒီယိုရိုက်ထားရရလား။ကျွန်တော်မနေနိုင်လို့။သွားလိုက်ဝင်တော့။ဟုတ်။ကြည့်ဒါတော့လေကျွန်တော်ဗီဒီယိုကြည့်ရလို့ဒီပါလိမ့်မယ်။ဒါကကျွန်တော်ပသိမ်းမှာလာဒီအဇက်ကိုလိုက်စင်းတောင်းဝင်တော့ငါမောင်းခဲ့တဲ့လမ်းပေါ့နော်။ ဒီလမ်းလုံးဝအမှတ်ရစရာအများကြီးရှိပါတယ်ဆိုတော့အဲ့အဲ့အဲ့ဗီဒီယိုတော့ပြန်ကြည့်လဲသိနိုင်ပါလိမ့်မယ်ဆိုတော့ကျွန်တော်ကအဲ့ဆိုပသိန်းကိုပြန်ရောက်ပါပြီဆိုတော့မောင်းရင်မောင်းရင်နဲ့ပသိန်းမြို့တွေပါရောက်သွားပါသေးတယ်ဆိုတော့မြို့တွေကိုပတ်မောင်းပြီးတော့မှမြို့ပြန်ပြောင်းတာပေါ့နော်ကဲတော့ပြန်ပါပြီဒါပါပဲပြန်တော့ပြန်တော့မှာဖြစ်ပါတယ်ကျွန်တော်ခုလိုရစရာတက်ရောက်ပါပဲခု
เนี่ยกูไอ้ออเตเรียဝင်ပြီးတော့ไอ้อปอเตเรียပဲลาถั่วลาပါพี่ตัวตรุเนี่ยว่าอปอเตเรียดิวะอปอเตเรียออเตเรียดิวะเนี่ยกูပဲออเตเรียဝင်ပြီးไอ้ปอ